ଦିଆ କେ, ଦିଆ ରେ ନି ଦିଆ କେ, ଟେଟ୍ ଦିଆ ବୋଲସନ୍। ବାବୁରେ, ତାହେଲେ ଗୁଟେ କଥା, କାଁ କାଣା ଦେବେ କି ନି ଦିଅନ୍, ଚାହା ପାନି ଟିକେ ପଚରେଇ ଦେ। ଆଗୋ, ଟିକେ ଖୁଲ ଟିକେ ତମରଟା। ଶୀତ ହଉଛେ ରେ ମା। ଗରମ। ବାବୁରେ, ଆଜି ନ ଦେଲେ ଗୋ, ଆଜି ନ ଦେଲେ। ହଁ। ଆଜି ନ ଦେଲେ ତୋ ଦ୍ୱାରୁ ଯିବି ନାଇଁ ଗୋ ରାଧା ମାଇଁ। ହେ ଲବଣୀ, ହେ ଲବଣୀ, ହେ ଲବଣୀ ଦିଅ ମାଇଁ। ସଖା, ହେ ପାତିଲିକେ ଖୁରି ଖୁରା କରି ଟିକେ ହେଲେ ଦେବ ବଲବୁ। ଫିରି ନି ଯାଉ ହେନ୍ତା ନୁହେଁ। ଆଜି ନ ଦେଲେ ଗୋ, ଆଜି ନ ଦେଲେ। ଆଜି ନ ଦେଲେ ତୋ ଦ୍ୱାରୁ ଯିବି ନାଇଁ ଗୋ ରାଧା ମାଇଁ। ହେ ଲବଣୀ, ହେ ଲବଣୀ ଦିଅ ମାଇଁ। ବାବୁରେ, ଆଗୋ ମାଗିଲା ଲୋକକୁ ଯଦି ଏ ନାଇଁ, ତା ପରି ସ୍ୱାର୍ଥପର ଜଗତେ ନାଇଁ ଗୋ ରାଧା ମାଇଁ। ହେ ମାଗିଲା ଲୋକକୁ ଯଦି ଏ ନାଇଁ, ତା ପରି ନିଲଜି ଜଗତେ ନାଇଁ ଗୋ ରାଧା ମାଇଁ। ହେ ଲବଣୀ, ହେ ଲବଣୀ, ହେ ଲବଣୀ ଦିଅ ମାଇଁ। ହେ ବାବୁରେ, ଆଗୋ ଏକଇ ବୃକ୍ଷର ତିନୋଟି ଅକ୍ଷର, ତା ପତ୍ର ଲାଗଇ ପିତା। ଆର୍ ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ। ଆଗୋ ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ। ଆର୍ ବର୍ଣ୍ଣମାଲା ଦେଲେ ସୀତା ଗୋ ସଜନୀ, ବର୍ଣ୍ଣମାଲା ଦେଲେ ସୀତା। ସଖା, ଏକଇ ବୃକ୍ଷର ତିନୋଟି ଅକ୍ଷର, ତା ପତ୍ର ଲାଗଇ ପିତା। ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ବର୍ଣ୍ଣମାଲା ଦେଲେ ସୀତା। କଥାଟା ଶୁଣୁଛୁ କି ନାଇଁ? ଗୁଟେ ଗଛର ତିନିଟା ଅକ୍ଷର ହଉଥିବାର କଥା ନା। ଏକଇ ବୃକ୍ଷର ତିନୋଟି ଅକ୍ଷର, ତା ପତ୍ର ଲାଗଇ ପିତା। ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ବର୍ଣ୍ଣମାଲା ଦେଲେ ସୀତା। ଯଦି ମଝିର ଅକ୍ଷରକେ କାଟିଦେମା, ଯେନ୍ ବର୍ଣ୍ଣମାଲା ରାମଚନ୍ଦ୍ର ପ୍ରଭୁଙ୍କର ଗଳାରେ ସୀତା ଦେଇଥିଲେ, ସେ ଫୁଲର ନାଁ ହଉଥିବାର କଥା। ପିଲା, ଆଉ କେଉଁ ବଣରୁ କେଉଁ ସଖୀ ଯାଇ ଗୋ ଫୁଲ ଆଣିଥିଲେ ତୋଲି। ଆଉ କେଉଁ ବଣରୁ କେଉଁ ସଖୀ ଯାଇ ଗୋ ଫୁଲ ଆଣିଥିଲେ ତୋଲି। କିଏ ବସି ଦେଖ କେଉଁ ସୂତାରେ ଗୋ ଗୁନ୍ଥିଥିଲେ ସତେ ମାଲି। ଗୁନ୍ଥିଥିଲେ ସତେ ମାଲି ଗୋ ଲାଲ ମାଲି ମୋର, ଗୁନ୍ଥିଥିଲେ ସତେ ମାଲି। ସଖା, କେନ୍ ସଖୀ ଯାଇକରି କି ନିଜେ ଯାଇକରି କେନ୍ ବଣ ମଧ୍ୟରୁ ବର୍ତ୍ତମାନ ସେ ଫୁଲକେ ଆନିଥିଲେ? ଆର୍ କେନ୍ ସୂତାତି କିଏ ଗୁନ୍ଥିଥିଲେ? ନିଜେ ସୀତା ଗୁନ୍ଥିଥିଲେ ସେ ମାଲଟା, ନା ଅଲଗା କିଏ ଗୁନ୍ଥିଥିଲା ସେ ମାଲଟା? ବାବୁରେ, ଆଗୋ ଯେତେବେଲେ ସୀତା ବର୍ଣ୍ଣମାଲା ଦେଲେ ଗୋ, ଆର୍ ଦୁହି ପାଦ ଘୁଚି ଗଲେ। ରତରେ, ଇମାନେ ହେ ସମୟକେ ଡରୁଥାନ୍ କେଁ ବୋଲଛେ। ବର୍ଣ୍ଣମାଲା ଦେଇଦେଲେ, ଆର୍ ଯାହା ଜୁହାର ମୁଡ଼ିଆ କରତେ ପଛେ ଘୁଚି ବସନ୍, ପଛେ ଘୁଚି ବସନ୍, କାଁଥି ଲାଗି ଯେ କେ ଜାନେ? ଡରୁଛନ୍ ଟିକେ। ସଖା, ଯେତେବେଲେ ସୀତା ବର୍ଣ୍ଣମାଲା ଦେଲେ ଗୋ, ଦୁହି ପାଦ ଘୁଞ୍ଚି ଗଲେ। ହେ କାହିଁ ପାଇଁ ରାମ ପାଦ ଛୁଇଁ ଦେଖ, ହେ କାହିଁ ପାଇଁ ରାମ ପାଦ ଛୁଇଁ ଦେଖ, ସତେ ନମସ୍କାର ଯେ ନ କଲେ, ମତେ କହିବ ହେଲେ ଗୋ ସଭାର ତଲେ। ବାବୁରେ, ଇ କଥାବାର୍ତ୍ତା ଯଦି ମୋର୍ ମାଇ ଘରେ କହେବେ, ଏକଚୁଆଲ ବିଶ୍ୱାସ କରବା ଏ ରାଧା ଏ ବୋଲି। ଆଗୋ ବାବୁ ଗୋ, ଏଟା ପତରାବାର କଥାର ସମୟ ଅଛେ କେଁ? ଯାକ ଯାଉଛ। ଆଗୋ, ରାସୁଲ ଘରେ ଯଦି ଖଟ୍ ପାରବ ଶିବ କେତେବେଲେ, ଏନ୍ତା କରି ଯଦି ସକାଳ ପଲବ, ସକାଳ ପାଲାନ ପଲାମୁ ବୋଇଲେ ମାଫି ଥୁଆ ହେଇଛେ 35,000 ଟଙ୍କା। ଯେ ବାବୁ ଗୋ, ଆଗୋ ଫିରି ଯାଅ, ଫିରି ଯାଅ କାହ୍ନୁ, ଆହେ ନଟବର। ଜୁଆତି ନାଇଁ ନୁଆ, ଯାହା ହେଲେ ବି ସରଗିପାଲି ଥି ରୁହାତି ଏ। ହଁ, ଏ ଜଞ୍ଜାଲି ଆନିଲ ମଣି ଜଞ୍ଜାଲ ନାଇଁ କର। ଏ ଫିରି ଯା, ଫିରି ଯା କାହ୍ନୁ ଆହେ ନଟବର। ଜଞ୍ଜାଲି ଆନିଲ ମଣି ଜଞ୍ଜାଲ ନାଇଁ କର। ଜାନି ଶୁନି କେନ୍ତା ମତେ କର ଆଦର। ତୋର ଲାଗି ମୁଇଁ ହେମି ବଦନାମ, ଏ ମୋର୍ ଶ୍ୟାମ ନାଗର। ତୋର ଲାଗି ମୁଇଁ ହେମି ବଦନାମ, ଏ ମୋର୍ ରଙ୍ଗା ଅଧର। ଆଗୋ ବାବୁ ଗୋ, ବୁଝାଇ କହୁଛେ ମାନେ ହେବ ମୋର୍ ଭଣଜା। ଅବୁଝା ନାଇଁ ହୁଅ କାହ୍ନୁ, କଥା ମୋର୍ ମାନି ଯା। ଓ, ବୁଝାଇ କହୁଛେ ମାନେ ହେବ ମୋର୍ ଭଣଜା। ଅବୁଝା ନାଇଁ ହୁଅ କାହ୍ନୁ, କଥା ମୋର୍ ମାନି ଯା। ଏ ଫିରି ଯା, ଫିରି ଯା କାହ୍ନୁ ହେ ଶ୍ୟାମ ନାଗର। ଏ ପତି ମୋର ଆସୁଥିବେ ଲାଗୁଛେ ମା ଡର। ଏ ଫିରି ଯା, ଫିରି ଯା କାହ୍ନୁ ହେ ଶ୍ୟାମ ନାଗର। ପତି ମୋର ଆସୁଥିବେ ଲାଗୁଛେ ଗୋ ଡର। ରାଧା କୃଷ୍ଣ ପଦେ ବ୍ରଜ କରେ ଜୁହାର। ହେ ତୋର ଲାଗି ମୁଇଁ ହେମି ବଦନାମ, ହେ ମୋର୍ ଶ୍ୟାମ ନାଗର। ତୋର ଲାଗି ମୁଇଁ ହେମି ବଦନାମ, ହେ ମୋର୍ ମୁରଲୀଧର। ନନୀ ଲୋ, ତାହେଲେ ବାବୁ ଯେନ୍ କଥା ପଚାରିଛନ୍ ନନୀ, ସେ କଥା କହେବାର୍ ଲାଗି ବାଧ୍ୟ ଏ। ହେଲେ ତମେ ବାବୁକେ ଟିକେ ଅନେଇ କରୁଥ। ଆଗେ ଶୁଣ ଶୁଣ ଘନଶ୍ୟାମ ଗୋ, ଆହେ ଯଶୋଦା ନନ୍ଦନ। ଆର୍ ଯାହା ପଚାରିଲ ସୁନା ମୁଇଁ ହେ ଦେଉଛେ ପ୍ରମାଣ। ଯାହା ପଚାରିଲ ଧନ ମୁଇଁ ହେ ଦେଉଛେ ପ୍ରମାଣ। ଏ ନନୀ ଲୋ, ଆଗୋ କଦମ୍ବ ମାଳିକା ବୋଲିଏ, ଦେଖ ସୀତାଙ୍କର ସଖୀ। ଏ କଦମ୍ବ ମାଳିକା ବୋଲି ଗୋ ସତେ ସୀତାଙ୍କର ସଖୀ। ଆର୍ କଦମ୍ବ ବନରୁ ଫୁଲ ଆର୍ ଆଣି ହେଲା ସେ ସତୀ। ନନୀ ଲୋ, କଦମ୍ବ ମାଳିକା ବୋଲିକରି ସୀତାଙ୍କର ଗୁଟେ ସଖୀ ଥିଲା ନନୀ। ସେହି କଦମ୍ବ ବନ ମଧ୍ୟକେ ଯାଇକରି ସେ ନିଜେ ଫୁଲ ତୁଲି ଆଣିଥିଲେ। ସେ ଫୁଲର ନାଁ କାଣା ଗୁଟେ ବୋଇଲେ ବାବୁନୁ? ଏକଇ ବୃକ୍ଷର ତିନୋଟି ଅକ୍ଷର ତା ପତ୍ର ଲାଗଇ ପିତା, ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ ବର୍ଣ୍ଣମାଳା ଦେଲେ ସୀତା। ବୋଲେ ଗୁଟେ ଗଛ ନାଁ ହେତା ତିନିଟା ଅକ୍ଷର ବୋଇଲେ କେଁ ଯେ, ମଝିର ଅକ୍ଷର ଲୋକେ ଦେଲେ କାଣା ଗଇ ବୋଇଲେ କେଁ? ଆଗ ଲିମ୍ ଫୁଲ ବୋଇଲେ ହେବା କେଁ? ସଖା, ଆରେ ଲିମ୍ ଫୁଲ ବୋଇଲେ କେନ୍ତା କରି ହେବା? ଲିମ ଫୁଲ ଚାରଟା ହେଲା। ହେନ୍ତା କେଁ? ତ ତାହେଲେ ଗୁଟେ କଥା ଗୋ ମାମୁଁ, ଆମର୍ ନନୀର ଦଦା କହେସନ୍, ମୁଇଁ ଶୁନିଛେଁ ଟିକେ ଟିକେ ଗୋ। ଏ ନନୀ, ଗୁଟେ ଗଛର ନାଁ ହଉଛେ କାଣା ଜାନିଛ? ଗଞ୍ଜାଇ। ଗଞ୍ଜାଇ। ସେ ପରେ ବିଡ଼ି ମିଶାଲା ପରେ ମିଠା ଲାଗ୍ସି ପରେ, ଆର୍ ବିଡ଼ି ପରେ ନି ମିଶାଲେ ଟିକେ ପିତକିରାସି ନନୀ। ଗଞ୍ଜାଇ, ମଝିର ଅକ୍ଷର ଲୁକେଇ ଦେଲେ କାଣା ହେବା ପିଲା? ଗଇ ଫୁଲ ହେବା। ଆଗୋ ଗଇ ଫୁଲରେ ଗୋ ସୀତା ମାଲା ଯେ ଗୁନ୍ଥିଲେ। ଆରେ ହାରାମ ହାରାମ ବରି ଏ ଫୁଲ ଯେ ଜୁଡ଼ିଲେ। ନନୀ। ସଖା, ହଁ। ଇଟା କାଁ ବୋଇଲେ ମୋର୍ ମାଇଁ ଘରେ? କାଁ ବୋଇଲେ? ନାଇଁ, କୌଣସି ସୂତା ନାଇଁ ଲାଗି, ହଁ। ହାୟ ରାମ, ହାୟ ରାମ ବୋଲନ୍ ପରେ ଲଟକି ଯାଏ। ବାଃ। ଗୁଟେ କଥା ମତେ ଡାଉଟ ଲାଗୁଛେ। କାଣା? ମୋର୍ ମାଇଁ ଘରେ ଅଢ଼େ ପଦିଆ ପୁଦି ଶିଖିଛନ୍ କେଁ ପଚରା? ହଁ, କେନ୍ତା କି ଲଟକିବା ନାଇଁ ହେଲେ? ଯେ ଅଢ଼େ ପଦିଆ ବୋଇଲେ କାଣା ସେଟା ଯେ ଗା? ହେନ୍ତା ବୋଲସନ୍ ହେଟା। ଏ ନୁନି, ଯେତେବେଲେ ସୀତା ଗଇ ଫୁଲରେ ମାଲା ଗୁନ୍ଥିଥିଲେ, ଦୁହି ହାତେ ଯୁଡ଼େ ଫୁଲ ଧରିକରି, ହାରାମ ହାରାମ ବୋଲେ ଆପେ ଆପେ ଫୁଲଟା ଯୁଡ଼ି ହେଉଥିଲା ନୁନି ଲୋ। ସେତେ ସୂତା ବି ଲାଗିଲା ନୁନି। ଆଗୋ ଆନନ୍ଦ ରାମାୟଣରେ, ହେ ଦେଖ ଏ କଥା ପ୍ରମାଣ। ଆର୍ ବୁଝାଇ କହିଲି ତୋତେ ମୁଇଁ ଆହେ ଶ୍ୟାମ ଘନ। ନୁନି, ତାହେଲେ ବାବୁ ଆଉ ଗୁଟେ କଥା କହିଥିଲେ, କାଁ ବୋଲେ ଜାନିଛ ମାମୁଁ ଗୋ? ତ ଯେତେବେଳେ ରାମଚନ୍ଦ୍ରଙ୍କର ଗଲାରେ ବରଣ ମାଲା ଦେଇଥିଲ, ହେଲେ ପାଦ୍ ଧରିକି ଜୁହାର କାହେ ନାଇଁ କଲ? ଆଗୋ ମାମୁଁ ଗୋ, ହେ ତମେ ଧୀର ସ୍ଥିର ହୋଇ ଶୁଣ ମା ନଟ ନାଗର। ତମେ ଧୀର ସ୍ଥିର ହୋଇ ଶୁଣ ଗୋ ନଟ ନାଗର। ରାମାୟଣ କଥା ତ, ଏ ରାମାୟଣ କଥା ତ ଅମୃତ ଧାର। ହେ ତମେ ଧୀର ସ୍ଥିର ହୋଇ ଶୁଣ ମା ନଟ ନାଗର। ତମେ ଧୀର ସ୍ଥିର ହୋଇ ଶୁଣ ଗୋ ନଟ ନାଗର। ଏ ନୁନି, ଆଗୋ ବିଶ୍ୱାମିତ୍ର ସଙ୍ଗେ ଜାଣ, ଆବର ରାମ ଲକ୍ଷ୍ମଣ ଗୋ, ଆବର ରାମ ଲକ୍ଷ୍ମଣ। ଏ ସ୍ୱୟଂବରେ ପହଞ୍ଚିଲେ, ଏ ସ୍ୱୟଂବରେ ପହଞ୍ଚିଲେ ଯାଇ ସେ ମିଥିଳାପୁର। ହେ ତମେ ଧୀର ସ୍ଥିର ହୋଇ ଶୁଣ ମୋର ନଟ ନାଗର। ହେ ତମେ ଧୀର ସ୍ଥିର ହୋଇ ଶୁଣ ହୋ ନଟ ନାଗର। ଯେତେବେଲେ ରାମ ଲକ୍ଷ୍ମଣ ବିଶ୍ୱାମିତ୍ର ଋଷି ସାଙ୍ଗେ ଏଇଟା ସ୍ୱୟଂବରକେ ଯାଉଥିଲେ ନନି, ସେହି ସମୟରେ କାଣା ହେଲା ଜାଣିଛ ଲୋ? ଅହଲ୍ୟା ନାରୀ ବୋଲିକରି ନାରୀଟି ଥିଲେ, ଗୌତମ ଋଷିଙ୍କର ଶାପରେ ସେମାନେ ପାଷାଣ ହୋଇଥିଲେ, ଗୋଟେ ପଥର ପାଲଟିଥିଲେ। ତ ସେଇ ଜାଗାରେ କାଣା ହେଲା ଜାଣିଛ? ଆଗୋ ମାମୁଁ ଗୋ, ଗୋଟେ କଥା ପିଲା, ଅଧିକା ନେଇ ବିଲମ୍ବ ନ ଗୋ ମାମୁଁ ଗୋ। ଆଗୋ ହସ୍ତେ ରତ୍ନ ମୁଦି ହେଜାର, ନ ଧଇଲି ତେ ଚରଣ, ମୁଇଁ ନ ଛୁଇଁଲି ରାମ ଚରଣ। ପିଲା, ମୋର୍ ମାଇ ଘରେ କାଁ ବୋଇଲେ ଏଇଟା? ହସ୍ତେ ରତ୍ନ ମୁଦି ଦେଲେ ଆଣ ବୋଇଲେ। ହସ୍ତେ ରତ୍ନ ମୁଦି ଆଣ, ନ ଧଇଲି ତୋ ଚରଣ। ଯେ ତୋର ମାଇ ଘରେ ଯେନ୍ ମୁଦି ପିନ୍ଧିଥିଲେ ଦଶିଆ ଗୁଟେ 10ଟା, ଥୋଡ଼େ ରାମଚନ୍ଦ୍ର ପ୍ରଭୁ କାଣା ସୀତାଙ୍କୁ ମାଗୁଥିଲେ କେଁ? ହେନ୍ତା ନାଇଁ ସେ ଗୋ ମାମୁଁ ଗୋ। କାଣା ହେଲା ଜାଣିଛ ପିଲା? ଯେତେବେଲେ ଅହଲ୍ୟା ନାରୀ ପଥର ପାଲଟିକିରି ଥିଲା, ରାମଚନ୍ଦ୍ରଙ୍କ ପାଦ ଲାଗି ସେ ନାରୀଟି ହେଇଥିଲା, ଗୌତମ ଋଷି ଶାପ ଦେଇଥିଲେ, ସେ ପଥର ପାଲଟିଥିଲେ କି ନି ଗୋ ମାମୁଁ? ପଥରଟା ନାରୀ ହେଇଥିଲା, ମେହାଜି ହେଇଥିଲା। ଯେନ୍ ସୀତା ଯେ ରତ୍ନମୁଦି ପିନ୍ଧିଥିଲା, ତାଙ୍କର ହସ୍ତ ଯେନ୍ ରତ୍ନମୁଦି ଗୋଟେ ପଥର ମାନେ ବସିଥିଲା ପିଲା, ଶଙ୍ଖାରେ ଯେନ୍ ଗୋଟେ ପଥର ମାନେ ଲାଗିଥିଲା, ରାମଚନ୍ଦ୍ର ପାଦ ଧରି ମାନେ ଇଟା ମାନେ ଗୋଟେ ମେହାଜି ହେଇଯିବେ ମାନେ ସେଥିରେ ଭୟରେ ନେଇଛି। ସଖା, ହଏ, ଯଦି ପଥରର ମୁଦି ମାନେ ସବୁ ଗୁଟେ ଗୁଟେ ଝିଅ ପିଲା ମାଇକିନିଆ ହେଇଯିବେ। ଯେ ସଖା, ଶୁଣ ତ, ସେ ମୁଦିର ପଥର ଛେଇ ହେଲେ, ହଁ। ରାମଚନ୍ଦ୍ରର ପାଦେ ଯଦି ଛେଇ ହେବା, ହଁ। ଫେର ଗୁଟେ ନାରୀ ହେଲେ ମତେ ନି ପଚରନ୍। ମତେ ଆର୍ ନି ପଚରନ୍, ଇମାନକେ ଧରିକିରି ପଲାବେ ବୋଲିକିରି ତାମାନେ ନେଇ ଛୁଉଁଥିଲେ। ଆଗୋ ବାବୁ ଗୋ, ଆଗୋ ହସ୍ତେ ରତ୍ନ ମୁଦି ଏଯାଣ, ନ ଛୁଇଁଲି ତୋ ଚରଣ, ମୁଇଁ ନ ଧଇଲି ରାମ ଚରଣ। ଏ ଦାନୀ ରାମାୟଣ ଦେଖ, ଦାନୀ ରାମାୟଣ ଦେଖ, ରାଜୁ କରଇ ରଚନା। ଆଗୋ ମାମୁଁ ଗୋ, ଆଗୋ ବାବୁ ଗୋ, ଦେଖ ସକାଳ ବେଲା ମୋର୍ ଧନ ଗୋ, ମୁଇଁ ସେ ବଟି ଭେଞ୍ଜିମି ନ। ଆଗୋ ପିଲା, ତମେ ଯୋନ ତମେ ଘରେ ଥିବେ, ହେ ତମେ ଧୀର ସ୍ଥିର ହୋଏ ଶୁଣ ମୋର ନଟ ନାଗର। ହେ ତମେ ଧୀର ସ୍ଥିର ହୋଏ ଶୁଣ ନଟ ନାଗର। ଆଗୋ ଶୁଣି ରାଧିକା ହୋଇଲେ ମୌନ। ଆହେ ମଦନ ରତେ ନନ୍ଦ ନନ୍ଦନ, ହେ ରାଗେ କବାଟକୁ ମାହିଲେ ଲାତେ, ଫିଟିଲା ଖଞ୍ଜା ହୋ ଗଲେ ଶୋଇତେ ଶ୍ୟାମ ଭିତରକୁ। ଆରେ ଉଠ ରାହି ବୋଲି ବେନି ଭୂୟ ତୁଲି ମୋହନ ଯେ ମୋହନ ଯେ ମୋହନ। ହେ ପଲଙ୍କ ପରେ ବସିଲେ ନାରାୟଣ। ତାହେଲେ ବାବୁର ନାଁ ତମେ କାଁ ନାଁ ଦେଇଛ? କାଁ ନାଁ ଦେଇଛ? ବୋଇଲେ ଆମେ ଗୁଟେ କାଣା ଦେମା ଦେଖ। ପଦ୍ମନାଭ ଦେମୁ, ହେବା କେଁ? ଦେମୁ ଆମେ? ହଁ, ଚାଲୁ, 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 ଚାଲୁ। ତମର ନାଁ ଦିଆଟା ହଉଛେ ପଙ୍କଜ, ଆମରଟା ହଉଛେ ପଦ୍ମନାଭ। ହେବା ତ? ଆରେ ଆମର କଲା କହ୍ନେଇ। ଆରେ ଆମର କଲା କହ୍ନେଇ। ଆରେ ଆମର କଲା କହ୍ନେଇ। ଆରେ କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। ହେ କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ। ହେ ବାଟ ଦେଖୁଥିଲି ମୁଇଁ ରେ, ହେ ମୋର କଲା କହ୍ନେଇ, ଆରେ। ଆମର କଲା କହ୍ନେଇ। ହେ ଶୁଣ ଶୁଣ ଆଜ୍ଞା ମାନେ ମନ ଦେଇ ଶୁଣ। ଆରେ ଆମର କଲା କହ୍ନେଇ। ହେ ଶୁଣ ଶୁଣ ଆଜ୍ଞା ମାନେ ମନ ଦେଇ ଶୁଣ। ଆରେ ଆମର କଲା କହ୍ନେଇ। ହେ ଶିଶୁପାଳ ସୁପୁତ୍ରଙ୍କର ଆଜ୍ଞା ନାମ ଯେ କରଣ। ଆରେ ମୋର କଳା କହ୍ନେଇ। ସେ ଶିଶୁପୁତ୍ରଙ୍କର ଆଜ୍ଞା ନାମ ଯେ କରଣ। ଆରେ ମୋର କଳା କହ୍ନେଇ। ଆରେ ପଦ୍ମନାଭ ବୋଲି ଆଜ୍ଞା ପୁତ୍ର ନାମ ହେବ। ଆରେ ମୋର କଳା କହ୍ନେଇ। ଆରେ ପଦ୍ମନାଭ ବୋଲି ଆଜ୍ଞା ପୁତ୍ର ନାମ ହେବ। ଆରେ ମୋର କଳା କହ୍ନେଇ। ଏ ଦୟା ରଖିଥିବେ ଆଜ୍ଞା ସେହି ପଦ୍ମନାଭ। ସେହି ପଦ୍ମନାଭ କି ହୋ ସେହି ପଦ୍ମନାଭ। ଏ ଦୟା ରଖିଥିବେ ଆଜ୍ଞା ସେହି ପଦ୍ମନାଭ। ସେହି ପଦ୍ମନାଭ କି ହୋ ସେହି ପଦ୍ମନାଭ। ଏ ମାତା ସରସ୍ୱତୀ ବିଦ୍ୟା କରିବେ ପ୍ରଦାନ। କରିବେ ପ୍ରଦାନ କି ହୋ କରିବେ ପ୍ରଦାନ। ଏ ମାତା ସରସ୍ୱତୀ ବିଦ୍ୟା କରିବେ ପ୍ରଦାନ। କରିବେ ପ୍ରଦାନ କି ହୋ କରିବେ ପ୍ରଦାନ। ସାହା ହୋଇଥିବେ ଦେଖ ସତ୍ୟନାରାୟଣ। ସତ୍ୟନାରାୟଣ କି ହୋ ସତ୍ୟନାରାୟଣ।